ምን ተለፍዝዮን ኤረትርያ ሰላም እት ቀድም ሓይሳም ወሓይሳት መተቅብለትና ከከምሴኩም እግል ለሰዓት ለልዳላ አኽባር ቀበት ዐድ ካርጅ ቀድምኩም ሰልፍ አርእስ አኽባር። ሐዲስ ከጥ ሰርሓ ምስተገልበ ሸሪከት መዋሰላት ሐራት ክድመት እግል ተሀብ አንበተት። እት መዲነት ከረን ዲብ መታብዐት ዐመሲ ለልትሐመድ ሄራር ክምሰል ትሰጀለት ሸርሐ። መርከዝ ሸትል ተረ እምኒ ዲብ በርናምጅ ገማል ዶር ቀድም ሀላ። ሩስያ እብ በሐር ጸላም ዲብ ሚናት ዩክረይን ለገይስ መራክብ ክም ፈርሀት አምን ክም ትርእዩ ሸርሐት። ቻይና እብ ቀድየት ህጁም ሳይበር ምን አሜሪካ ለትቀደመት እተ ሸክወት ነክረተ። እት ሽዌደን አክትበት ቁርአን ዲብ ተአነድድ ለገብእ አሴራር ሰላም ዲብ ለትፈናተ ድዋራት ዓለም መቃወመት ሰብበ። ተፋሲል ለአኽባር። እት ሙዴርየት ሰንዓፈ እብ ዝያድ 6 ሚልዮን ነቅፋ ለትሸቀ ሐዲስ ከጥ ሰርሓ መስተገልበ ሸሪከት መዋሰላት ሐራት ክድመት እግል ተሀብ አንበተት። እላ እብ ረዓየት ቅያደት ጀብሀት ምግባይ ለትሸቄት 9 ምትር ፊሐ ለበ ገበይ ረድምየት ውሒዝ ለከርዕ ሐጅዝ ወለልትመደድ ብንቶታት ለትከምክም ተ። እት ዮም 18 ጁላይ እተ ለገብአት ዓደት መድሐራት ቃእድ ቅያደት ምግባይ ብሪጋደር ጀነራል ተክለ ክፍላይ፣ መስኡለት ጀብሀት ሸዕብየት እግል ዲሞቅራጥየት ወዐዳለት እቅሊም ግብለት አሰይደ አመተ ንጉሰ ወወኪል ሓክም እቅሊም ግብለት አሰይድ ተኪኤ ተወልደ፣ ተሚም ለገበይ ሐዳስ ወእንባተት ክድመት መዋሰላት ሐራት በሸረው። መስኡል እዳረት ደዋይሕ መስተገልበ አሰይድ ነጋሲ መሓሪ እተ አስመዐ ከሊመት፣ ክም ኩሉ ዲብ ድዋራት ሕዱድ ኢትዮጵያ ለነብር ሸዐብና ዝያድ 20 ሰነት አረይ ዐዳወት ወወራራት ወያነ ጋብእ ክምሰል ጸንሐ፣ እብ ሰበቡ ህዬኒ ምን አሳሲ ከደማት እጅትማዕየት ሕሩም ክምሰል ጸንሐ እንዴ ሐበራ፣ ምስል መትከሳት እሊ ከጥ ሐዲስ ከደማት እግል ልርከቦ ክምሰልቶም ዳምን ክምቱ ሸርሐ። ስካን ዲበ ለሀበው ረአይ፣ እብ ሰበብ ዐዳዋት ወያነ እዳረት ደዋይሕ ብዕድማ ከደማት እምበል ገበይ ጣፍሐት ገበይ ረያም እግል ሊጊሶ ልትቀሰበ ክምሰል ዐለው እንዴ ሐበረው፣ እብ ገበይ ሐጫር ወጣፍሐት እግል ልትነፈዖ ምን ቀድረው ሐመደው። ሙዲር ሙዴርየት ሰንዓፈ አሰይድ እድሪስ ሽከር ህዬኒ፣ መትሸቃይ ናይ እላ ገበይ ሐዳስ ክፋል ናይላ ዲብ ብሩር ረዪም ለረከዘ አዕማር ገማል ሕኩመት ኤርትርያ ክምቱ እንዴ ሐበራ፣ ለዱሊት ህሌት ብንየት ተሕትየት መዋሰላት እምበል መስተገልበ እግል ደገጊት ላሕዮ፣ አክራት ወብዕድ ክድመት እግል ተሀብ ክምቱ ሸርሐ። እት ደንጎባ ዲብ ለትፈናተ በራምጃት ዐማር እብ ዓመት፣ ሕፍዘት ማይ ወትርበት ህዬ እብ ፍንቲት ዶር ዐቢ ቀድም ለሀላ ውሕዳት ቅያደት ጀብሀት ምግባይ ወእዳረት ደገጊት ሸሃደት ሐምድ ሀባ። እዳረት ደዋይሕ መስተገልበ ምን መዲነት ሰንዓፈ ሐድ 34 ኪሎ ሜትር ራይመት ትትረከብ። እት መዲነት ከረን እበ ለገብአ አትፋዝዖት ዲበ መታብዐት ዐመሲ ለልትሐመድ ሄራር ክምሰል ሰጀለት ሸርሐ። መስኡለት ዕያደት ብሎኮ ከረን ነርስ ከዲጃ ዑመር እግል ኤሪና እተ ለሀበተ ሐብሬ፣ ዲብ ክፍለት ናይ እለ ሰነት ክድመት ናይለ ረክበ ዐመሲ ዕልበን ምነ ሐልፈት ሰነት እብ 13 ምእታይት ክምሰል ዜደ፣ ፍድኢት አጀኒት ህዬኒ 100 ምን 100 ክምሰል በጽሐ እንዴ ሐበረት፣ እሊ ተአምርታ ናይላ ዲብ ለዐበ መጽእ ለሀለ ፈሀም ክምሰልቱ አብርሀት። ዐመሲ ዲብ ናይ ሰለስ አውርሐት ዕምስናን መታብዐት እግል ሊደያ፣ አስክ ደንጎባ እግል ለአተላልያሀ እት ዓፍየተን ወዓፍየት ዐሉቀን ምህምቱ ክምቱ ለሐበረት ነርስ ከዲጃ፣ ሙጅተመዕ እሊ እንዴ ፈህመ እግል ለአትናይተን ትፋኔት። ነርስ ከዲጃ ደንጎባ እግል ራቀቦት ሕማማት ጥጋዕ ዲብ ዕያደት እብ ገበይ ወካይል ዓፍየት ደገጊት መታብዐት ክምሰል ገብእ እተ ክምሰልሁመ፣ ክል አምዕል ክድመት እንዴ ኢለነብቶ መሓደራት ዓፍየት ክምሰል ለሀይቦ እንዴ ሐበረት፣ ዲብ አንሳት ወአጀኒት ደረር ለሰብብ ዐዋዲ ዴረት እግል ልትሸነክ አትፋቀደት። እት ሙዴርየት ድባርዋ ለሀላ መርከዝ ሸትል ተረ እምኒ ዮም ዓመት 216 አልፍ ሽትለት እንዴ አዳለ እግል ለአግምሎ እብ ለሀ እንዴ ወዘዐ ዲብ በርናምጅ ገማል ዶር ቀድም ሀላ። ለሸትል ዝያድ 50 ምእታይት ቀላሚቶስ ዲብ ገብእ ለተርፈ ለትፈናተ 15 ጅንስ ዕጨይ ለብእቱ ክምቱ ተአመረ። መመቅርሓይ ለበርናምጅ ናይለ ሸትል አሰይድ ግርማይ አርአያ እግል ኤሪና እተ ለሀበየ ሐብሬ፣ እብ አፍራድ ለገብእ ወመአሰሳት ክል ሰነት ለልትሸተል ዕጨይ እበ ትገብእ እግሉ መራዐየት ወዐቅቢት ዲብ ደረጀት ሰኔት ክምሰል በጽሐ እንዴ ሐበረ፣ ዝያድ እግል ልትናየት አትፋቀደ። አስክ እለ 20,000 ሸትል ክምሰል ትወዘዐ እንዴ ሐበረ፣ ሄኒ ዲበ መርከዝ ሸትል ለተአቴ ገበይ ግምጪት ሰበት ሰኔት ዲብ ሰርገለ ሸቁል ለአትሰደ ክምሰል ህሌት አፍሀመ። እብ ውሕደት ዐማር ወበቅል ለትነዘመ፣ እብ ፍዕል ወነዘር ለተለ ተእሂል አግቡይ ሽቅየት ነብረ ድንሽ ጥዑም፣ ዲበ መዲነት አቁርደት እግል አርበዕ አንሳት ተሀየበ። ለእብ ሙደርሲን ተድቢር ቤት ለተሀየበ ተእሂል፣ ጅንስ ድንሽ ጥዑም፣ አግቡይ ሽቅየቱ ወለቡ ቅዘ ክም ዐለ ለበጽሐተነ ሐብረ አፍሀመት። መስኡል መክተብ ሐርስ ዲበ ሙዲርየት አቁርደት አሰይድ ቴድሮስ ዘገርግሽ ሄኒ፣ አህምየት ናይለ ተእሂል ዲበ ለመድ ሙነት ሙጅተማዕ እንዴ ዘክረ፣ እብ ፋይሕ እግል ለአተላሌ ክምሰልቱ ሸርሐ። ሙዲር ሙዲርየት አቁርደት አሰይድ ኢስሐቅ ጥዑም፣ ለተእሂል ዲበ ኩለን ደዋይሕ እግል ልብጸሕ አትፋቀደ። ቀደም እለ ክእነ ለመስል ተእሂል ዲብ እዳረት ደዋይሕ ዐደርዴ ህዩብ ክምሰል ዐለ ለልትዘከር ቱ። መሕበር ወጠን ሸባብ ወደረሰ ኤረትርያ ፈርዕ አቅሊም ዐንሰበ ምን ኩለን ሙዲርያት ለመጽአው ሰብዓ ደረሳይ ካልኣይት ደረጀት ዲብ እዳረት ሜርሒት ለረከዘ ተእሂል ሀበ። ለተእሂል ዲብ መቅደረት ሜርሒት ወእዳረት፣ አህምየት መትነዛም፣ እዳረት ሐብረ ወፈሀም፣ ዐቅልየት፣ ህድግ መባድእ ደረሳይ ዕዉት ወከልፍየት ተእሪክ መሕበር ሸባብ ወደረሰ ኤረትርየ ለከምክም ዲብ ገብእ፣ ናይ ሲያሰት፣ እዳረት፣ በቃዐት ወቅድረት ሸባብ እግል ትዕቤ ለአመማቱ። ረኢስ መሕበር ሸባብ ወደረሰ ኤረትርየ አሰይድ ሳልሕ አሕመድዲን፣ ወራታት መሕበር እበ ከስስ እተ ለሀበዩ ሰሚናር፣ ፈዓልየት ወስታት በርናምጅ መሕበር ሸባብ ወደረሰ ለለአሻርክ ክምሰልቱ እንዴ ሐበረ፣ ናይ ዐውቴሁ መስኡልየት ዲቦም ክምሰል ትተንከብ አፍሀመ። እት ካቲማ ለበርናምጅ ለትፈናተ ተእሂል ለነስአው ወዲብ አካዳሚ ንቃጥ ውቁል ለሰጀለው 45 ደረሳይ ጀዋእዝ ተሀየበው። ሓይሳም መተቅብለትና ሐቆላ መትዓደይ ዲብ አኽባር ካርጅ እግል ንትዓዴ። ሩስያ በሐር ጸላም ዲብ ሚናት ዩክረይን ለገይስ መራክብ ክምሰል ፈርሀት አምን ወዐስከርየት ክምሰል ትርእዩ ማለ ዮም 19 ጁላይ ረስሚ አትአመረት። ውዛረት ድፋዕ ሩስያ ዲብ ሸርሐ፣ ገሌ ድዋራት ክጡጥ በሐር ጸላም ምን ዮም 20 ጁላይ እንዴ አንበተ፣ እግል ለኢተሐደደ ወክድ እግል ሐረከት መራክብ ደማን ክምሰል አለቡ ሐዘረት። ለውዛረት ዲብ ሸርሐ፣ ዲብ ትሸርሐ ድዋራት ለልትሐረከ መራክብ ዐደዮት ምን ቃኑን በረ ላቱ፣ አስለት ዲብ ዩክረይን ክምሰል ፍሩራት እንዴ ተሐሰበ፣ ምስዳር ክምሰል ትነስእ እተን ወደሐት። እብ አሜሪካ ለልትመረሕ ሕልፍ ቅብለት አትላንቲክ ኔቶ፣ ለእብ ሩስያ ለትነስአት ምስዳር እንዴ ትቃወመው፣ ዲበ ባካት ለልትሐረክ መራክብ ደማነት ክም ኢለሀይበን አትአመራ። ረኢስ ቭላድሚር ፑቲን ዐዱ ፈጊር ምን እትፋቅየት ተስዲር እክል እብ ሚናት በሐር ጸላም እበ ከስስ ዲበ 19 ጁላይ ዲበ ሀበዩ ሸርሕ፣ ድወል ምውዳቅ ጸሓይ ለእክል ሕኔት ዲብ ድወል ድቡራት ገይዝ፣ እግል ሀደፍ ሲያሰት ወዲፕሎማስየት እተ ክምሰልሁመ ከርደን ሩስያ ወዐደዮት አስልሐት ዲብ ዩክረይን ለልትነፈዕ እቡ ክምሰል ጸንሐያ ሸካ። ቻይና እብ ቅድየት ህጁም ሳይበር ምን አሜሪካ ለትቀደመት እተ ሸክወት እብ ድግማን ነክረተ። ቻይና እለ መዋዲት እሊ ዲብ ድወል ብዕዳትመ ትትነፈዕ እቡ ክምሰል ጸንሐት እዳረት ረኢስ ጆ ባይደን ሸኬት። ምናተ ውዛረት ካርጅየት ቻይና እተ ለአፍገረቱ ሸርሕ ሱሑፊ ዐዳ፣ ህጁማት ሳይበር እግል ትክራዕ ምን ኢገብእ እግል ትትነፈዕ እቡ ሓስበት ክምሰል ኢኮን አፍሀመት። እት መቃብሉ አሜሪካ እግል አድመኖት ዐሚም ፈዳእ ህጁማት ሳይበር እብ ብዝሐ ትወዴ ክምሰል ጸንሐት ውዛረት ካርጅየት ቻይና ሕብርት ህሌት። ቻይና ክም አግደ ፈርሀት ለትሐስበ አሜሪካ እብ ቀድየት ሳይበር ወብዕድ ጋራት ትሸክያ ለህሌት ሰልፈ ክምሰል ኢኮን ተቃሪር ለአፍህሞ። ህጁም ሳይበር እብ ደረጀት ዓለም ምን አግደ ፈርሀት አምን ጋብእ ክምሰል ሀላ ልትአመር። እት ሽዌደን አክትበት ቁርአን ዲብ ተአነድድ ለገብአ አሴራር ሰላም ዲብ ለትፈናተ አድዋራት ዓለም መቃወመት ሸዐብ ሀረሰ። እሊ ለተሐበረ ማለ 19 ጁላይ ዲበ መዲነት በግዳድ ዒራቅ እት አፌት ሰፋረት ሽዌደን ለትጀመዐው አምኣት መሴረት ዲብ መምና ናይላ ሰፋረት እንደ አተው ዲብ ለአንደደው እቱ ወቅት ቱ። ሕኩመት ዒራቅ፣ ሕኩመት ሽዌደን ለምስዳር ሰበት ኢመንዐት፣ መቃወመታ እንደ ሸርሐት፣ ሰፊር ሽዌደን ምን ዐዳ እግል ልፍገር አዋምር ተሓልፍ ዲብ ህሌት፣ ሰፋረተ ምን ዐዳ ሰሕበት። ሕኩመት ሽዌደን ለእብ ሕኩመት ዒራቅ ለትነስአት ምስዳር ኢዋጅበት ወከብተ ለአለበ ዲብ ትብል መቃወመተ ሻርሐት ህሌት። ብዝሓም ድወል ዐረብመ ለዲብ ሽዌደን ፈርግ ድያናት ለሰብብ ደግስ ለሀርስ ለሀላ ምስዳራት ለሰቅቅ ሸርሕ አፍገረያ። ሕኩመት ጣሊባን ዲብ ዐዳ ለሸቅያ ዲብ ሽዌደን ለመርከዘን መአሰሳት ውዳይ ስን እግል ልፍገረ አዋምር ሑልፍት ህሌት። ከሒሳም ወሒሳት መተቅብለትና እግል ለሰዓት ለነዳለ አክባር ቀበት ዐድ ወካርጅ ዲብላ ታምም ሀላ። መታብዐትኩም ዲብ ሐምድ አርእስ አክባር እንደ ቀረእኮ እግል እሳረሕ።